ହଁ, କହ। ନା ତ, ପିଲାକେ ଛାଡ଼ି ନାଇଁ ଦେ, ଏକସିଆ ପ୍ରୋଗ୍ରାମ ଆସିଛନ୍, ଏକସିଆର କଥା ପଚରା। କାଣା ହୋ, ଆର ଦୁନିଆ ଯେନ୍ ପଚରଉଛନ୍ ନାଇଁ କାଁ, ତା କଥା ନାଇଁ, ଆମର ହିସାବେ ଆମେ ଡଁ କରମୁ। ଆଗ ବାବୁ। ହଁ। ତମେ ତ ଜନମ ହେଇଛ, ତମର ଏକସିଆ ତ କରିଥିବେ, ତମର ଏକୋଇଶିଆ କିଏ କରିଥିଲା? ଆର୍ ତମର ଚୁଟି କିଏ କାଟିଥିଲା? ଆର୍ ତମର ମାମୁଁ କେନ୍ ମାମୁଁ ଆସିଥିଲା? ଯଦି ଚୁଟି କଟା ହେଲା, ସେ ଚୁଟି ସୁନ ପାମ୍ପଡ଼ି ଖାଇଲେ କି କେନ୍ ନଦୀ ଫିକିଲେ, କାଁ କଲେ? ଇ କଥାଟା କହ ବୁଝାଇକିରି, ସମୟ ନାଇଁ ନ ପିଲା, ଟାଇମ ଗଡ଼ି ଯାଉଛେ, ଆର୍ ପଞ୍ଚକ ଗାଧି ଯିବି। ସତ୍ କଥା କହ। ଏ, ନାଇଁ ବୁଝଲ କାଁ? ସଖା, ଯେ କୃଷ୍ଣଙ୍କର ଏକୋଇଶିଆ ହେଇଥିଲା, ତାଙ୍କର ମାମୁଁ କିଏ ଆସିଥିଲା? ହଏ, ହଏ। ଆର୍ କୃଷ୍ଣଙ୍କର ଚୁଟି କିଏ କାଟିଥିଲା? କିଏ କାଟିଥିଲା? ଆର୍ ସେ ଚୁଟି କେନ୍ ଜାଗାରେ ନେଇକି ପକେଇଥିଲେ? କୃଷ୍ଣଙ୍କର ଚୁଟି କିଏ କାଟିଥିଲା? ହଏ, ହଏ। ଆର୍ ସେ ଚୁଟିକେ କେନକେ ଫିକି ଯାଇଥିଲା? ହଏ ଗୋ। ଆର୍ ପ୍ରକୃତରେ କୃଷ୍ଣଙ୍କର ମାମୁଁ କିଏ? କିଏ? ଆଗୋ ମୋର ଧନ। ହଏ, ହଏ। ଆଗୋ ଭାଦ୍ରବ ମାସରେ ଅଷ୍ଟମୀ ଦିନକୁ କୃଷ୍ଣ ଜନ୍ମ ହୋଇଲେ। ଆଗୋ ବୁଧବାର ଦିନ ଆର୍ ପଡ଼ିଥିଲା ଧନ। ଆଗୋ ବୁଧବାର ଦିନ ଆର୍ ପଡ଼ିଥିଲା ଧନ। ଆର୍ ମଥୁରାରେ ଜନ୍ମ ହେଲେ ଗୋ ସଜନୀ। ଦୁର୍ଗା ବସୁଦେବ ନେଲେ। ହଁ। ଆମେ ଯେନ୍ତା ବିହା ବରପନ କରୁଛୁଁ, ଆରେ ଆଜ୍ଞା ମାନେ ଏକସିଆ ନାଇଁ କରିଛନ୍, କାର୍ଡ ନାଇଁ ବାଣ୍ଟିଥିବେ। ତମର କାର୍ଡ କିଏ ବାଣ୍ଟି ଯାଇଥିଲା? ଦୂତୀ ଗୋ, କୃଷ୍ଣ ଭାଦ୍ରବ ମାସରେ ଅଷ୍ଟମୀ ତିଥି, ମଘା ନକ୍ଷତ୍ର, ବୁଧବାର ଦିନ ଇଟା ମଥୁରା କଟକେ ଜନ୍ମ ହେଲେ। କିନ୍ତୁ ମଥୁରାରେ କୃଷ୍ଣ ଜନ୍ମ ହେବାର କେହି ଜାଣି ନାହିଁ। ନାଇଁ ଜାନି। କେହି ନାଇଁ ଜାନି। କେନ୍ତା? କାହିଁକି ଗୁପ୍ତେ ବସୁଦେବ ପିତା ଗୋପପୁରକେ ଛାଡ଼ି ଗଲେ। ଯେ ଗୋପପୁରେ କାଁ ଦିନ ପଡ଼ିଥିଲା? କାଁ ଦିନ? ଆଗୋ ଭାଦ୍ରବ ମାସ ପୁଣି ନବମୀ ତିଥି ଗୋ ଗୁରୁବାର ଦିନ ଜାଣ। ଏ ମା, ତମେ ଦୁଇ ଦିନ ଜନମ ହେଇଛ? ଦୁଇ ଦିନ ଜନମ ହେଇଛେ। ଆଗୋ ମୋର ଧନ, ଇଟା ମଘା ନକ୍ଷତ୍ର ପଡ଼ିଥିଲା ବୁଧବାର ଦିନେ। ତାର ଆର ଦିନେ କାଁ ନକ୍ଷତ୍ର ପଡ଼ଲା? ଆଗୋ ମୃଗଶିରା ନକ୍ଷତ୍ର ପ୍ରାଣ ଧନ। ମୃଗଶିରା ନକ୍ଷତ୍ର ପ୍ରାଣ ଧନ। ନକ୍ଷତ୍ର ହେଲି ଜନମ ଗୋ ଦୂତିକା। ମୃଗଶିରା ନକ୍ଷତ୍ର ପୁନ। ବସୁଦେବ ଗର୍ଗମୁନିକେ କହୁଛନ୍, ମୁଇଁ ତ ମୋର୍ ପୁତ୍ରକେ ଗୁପ୍ତରେ ନନ୍ଦ ଘରେ ଛାଡ଼ିକରି ପଲେଇ ଆଇଛେଁ, ଆର୍ ତୁମେ ଟିକେ ଯ ଦେଖିକରି ଆସବ। ଯେତେବେଳେ ଗର୍ଗମୁନି ଯାଇଛନ୍ ନନ୍ଦ ଘରକେ, ଯେ ଗର୍ଗମୁନି ଚିଠି ଲେଖୁଛନ୍, ଯେ କାଁ ଚିଠି ଲେଖୁଛନ୍? ଯେ ଯେକୌଣସି ପୁଅଟେ କିମ୍ବା ଝିଅଟେ ହେଲେ 21 ଦିନେ ଯଦି ଶୁଦ୍ଧ ଟିକେ ନାଇଁ ହେବ, ତାଙ୍କର ଘରେ ପାଏନ୍ କି ଠିକେ କିଏ ପିଇବାର ଲାଗି ବି ଗୁଟେ ବାଛ କରସନ୍। ସେଥିର୍ ଲାଗି ଯଦି ବି 21 ଦିନେ ଯଦି ତାଙ୍କର ଗୁଟେ କିଛି ଶୁଦ୍ଧ କରିଦେବ ସେ ପୁତ୍ରର, ଯେ ଘର ଗୁଟେ ପ୍ରତିଷ୍ଠା ହେଇଯାଏସି। ଆଗୋ ମୋର ଧନ, ଆର୍ ସମସ୍ତେ ତାଙ୍କର ଘରେ ଅନ୍ନ ଆହାର କରବାର ଲାଗି ସ୍ଥିର କରସନ୍। ଆଗୋ ମୋର ଧନ, ଆଗୋ ଗର୍ଗମୁନି ପୁଣି ଚିଠିକୁ ଲେଖିଲେ ଗୋ ଶୁଣ ମୋର ନାରୀ ରତନ। ଆଗୋ ନାରଦ ଦେବର୍ଷି ଚିଠି ବାଣ୍ଟି ଗଲେ, ଦୂତୀ ଗୋ ନାରଦ ଦେବର୍ଷି ଚିଠି ବାଣ୍ଟି ଗଲେ। ଯେ ପହେଲା କେନକେ ଗଲେ? ଆର୍ ଚନ୍ଦ୍ରସେନାର ଭୁବନ ଗୋ ସଜନୀ। ମାମୁରେ କରି ବରଣ। ଯେ ସର୍ବପ୍ରଥମରେ ଚନ୍ଦ୍ରସେନାକେ ମାମୁରେ ବରଣ କରବାର ଲାଗି ନାରଦ ଗଲେ। ଯେ ଦେଖିଦେଲେ ଚନ୍ଦ୍ରସେନା ଯେ ନପୁଂସକଟା। ଆଗୋ ମୋର ଧନ, ଆଗୋ ନପୁଂସକ ଅଂଶେ ସେହି ଚନ୍ଦ୍ରସେନା ଆଗୋ ଗୋପେ ହୋଇଛି ଜନମ। ଆଗୋ ତେଣୁ କୃଷ୍ଣଙ୍କର ମାମୁଁ ନ ହୋଇବ। ଦୂତୀ ଗୋ ତେଣୁ କୃଷ୍ଣଙ୍କର ମାମୁଁ ନ ହୋଇବ। ସେ ନପୁଂସକ ଯେତେବେଲେ ହେଇଛେ, କୃଷ୍ଣଙ୍କର ମାମୁଁର ଯୋଗ୍ୟ ନୁହେଁ। ନାଇଁ ହୁଏ। ଆଗୋ ମୋର ଧନ, ଆର୍ ନାରଦ କଲେ ବାରଣ ଗୋ ସଜନୀ, ଚଳିଲେ ସ୍ୱର୍ଗ ଭୁବନ। ଦୂତୀ ଗୋ, ଚନ୍ଦ୍ରସେନାରେ ମାମୁଁରେ ବରଣ ନାଇଁ କରେ ବଏଲେ ଆର୍ ନାରଦ ଦେବର୍ଷି ସ୍ୱର୍ଗକେ ଚାଲିଗଲେ। ଆଗୋ ଇନ୍ଦ୍ର ଚନ୍ଦ୍ର ବରୁଣ କୁବେର ନୈରତ ଗୋ, ଆର୍ ସମସ୍ତଙ୍କୁ ଚିଠି ଦେଲେ। ଆଗୋ ମର୍ତ୍ତ୍ୟପୁର ଆସି ଆର୍ ବ୍ରହ୍ମର୍ଷି ନାରଦ ଆର୍ ମଥୁରା କଟକ ଗଲେ ଗୋ ସଜନୀ, କଂସର ପାଶକେ ଗଲେ। ଦୂତୀ ଗୋ, ସେ କଂସକେ ମାମୁଁରେ ବରଣ କରବାର ଲାଗି ନାରଦ ଦେବର୍ଷି ଗଲେ। ଯେ କଂସ କିଏ ଜାନିଛ କାଁ? ଆଗୋ ଦୁର୍ମିଳାସୁରର ଅଟଇ କୁମର ଗୋ ସେଇ କଂସ କୁଳାଙ୍ଗାର। ଆଗୋ ଦୁର୍ମିଳାସୁରର ଅଟଇ କୁମର ଗୋ ସେଇ କଂସ କୁଳାଙ୍ଗାର। ଇନ୍ଦୁମତୀ ସ୍ନାନ କରି ଯାଇଥିଲା, ଉଗ୍ରସେନ ରୂପେ ଦୁର୍ମିଳାସୁର ଆସିକରି ହରଣ କରିଦେଲା। ଯେ ଗୁଟେ ପୁଅ ଆର୍ ଗୁଟେ ଝିଅ ଜନ୍ମ ହେଲା। ସେ ପୁଅର ନାଁ କଂସ ରାଜା ଆର୍ ଝିଅର ନାଁ କଂସା। କଂସ ଆର୍ କଂସା ଦୁଇଟା ଜନ୍ମ ହେଲା। ଭାଇ ଭଉଣୀ। ଆଗୋ ମୋର ଧନ, ଆଗୋ ଦୁର୍ମିଳାସୁରର ଅଟଇ ନନ୍ଦନ ଗୋ ସେଇ କଂସ କୁଳାଙ୍ଗାର। ଆଗୋ ତେଣୁ କୃଷ୍ଣଙ୍କର ମାମୁଁ ନ ହୋଇବ। ଦୂତୀ ଗୋ, ତେଣୁ କୃଷ୍ଣଙ୍କର ମାମୁଁ ନ ହୋଇବ। କଂସ ବି ମାମୁଁ ନ ହୋଇବ। ଆଗୋ ମୋର ଧନ, ଆର୍ ନାରଦ କଲା ବିଚାର ଗୋ ସଜନୀ। ନାରଦ କଲା ବିଚାର। ଦୂତୀ ଗୋ, କଂସର ପାଶୁ ବି ନାରଦ ପଲେଇ ଆସଲେ। କୃଷ୍ଣଙ୍କର ମାମୁଁ କିଏ ହେବା? ଆଗୋ ଯଶୋଦାର ସାନ ଭାଇ ଗୋ ସଜନୀ, ରାୟାଣ ବୋଲି ତାର ନାମ। ଯଶୋଦାର ଭାଇ, ତାର ନାଁ ରାୟାଣ। ଆଗୋ ମାମୁଁ ରୂପରେ ତାକେ ଆର୍ ବରଣ କରିଲେ। ଦୂତୀ ଗୋ, ମାମୁଁ ରୂପେ ତାକୁ ବରଣ କରିଲେ। ଆର୍ ନାରଦ ଦେବର୍ଷି ଜାଣ ଗୋ ସଜନୀ, ନାରଦ ଦେବର୍ଷି ଧନ। ଦୂତୀ ଗୋ, ସେ ରାଜାନକେ ଯେତେବେଲେ କୃଷ୍ଣଙ୍କର ମାମୁଁରେ ବରଣ କଲେ, ଯେ ରାୟାନ ଯଶୋଦାର ଭାଇ। ଯେତେବେଲେ ନନ୍ଦ ଯଶୋଦା ଏକୋଇଶିଆ କରୁଛନ୍, ତେଣୁ କରି ଯଶୋଦାର ଭାଇକେ ନିମନ୍ତ୍ରଣ କଲେ। ତାର ନାଁ ରାୟାନ। ସେ ରାୟାନ କେନ୍ତା କଲା? ଆଗୋ 21 ଦିନେ ଆସି ଗୋ ସଜନୀ କୃଷ୍ଣକୁ କୋଳେ ଧରିଲା। କୃଷ୍ଣକୁ କୋଳରେ ବସାଇ ଗୋ ଦୂତୀ କୃଷ୍ଣଙ୍କର ଚୁଟି କାଟିଲା। କୃଷ୍ଣ ଭଗବାନକେ କୋଳେ ଧଏଲା ରାୟାନ ଆର୍ ତାଙ୍କର ଚୁଟିକେ କାଟଲା। ଆଜିକାଲି ତ ପଏସା ହେଲେ ପୁରୀ ପଲେଇ ଯିମା, ଗଙ୍ଗା ଗୟା ପଲେଇ ଯାଉଛୁଁ, ନରସିଂହନାଥ ହରିଶଙ୍କର ପଲେଇ ଯାଉଛୁଁ ଆର୍ ଚୁଟି କାଟି ଦଉଛୁଁ। କିନ୍ତୁ କୃଷ୍ଣଙ୍କର ମାମୁଁ, ତାଙ୍କର ମାମୁଁ କୃଷ୍ଣଙ୍କର ଚୁଟି କାଟିଥିଲେ। ସେ ରାୟାନ ଯେତେବେଲେ କୃଷ୍ଣଙ୍କର ଚୁଟିକେ କାଟିଦେଲେ, ଆଗୋ ସାତ ଗଣ୍ଠି କରି ବାସରେ ବାନ୍ଧି ଗୋ ଯମୁନା ନଦୀକେ ନେଲେ। ଯମୁନା ନଦୀରେ ରାୟାନ ମାମୁଁ ଗୋ ଯାଇ ପ୍ରବେଶ ହୋଇଲେ। ଯେତେବେଲେ ଯମୁନା ନଦୀରେ ପହଞ୍ଚି ପଡଲେ, ସେ ଚୁଟିକେ ତାଙ୍କର ମାମୁ ଧରି କରି, ଆଗୋ ଯମୁନା ନଦୀରେ ଅଛି ଅଧିକା ଯେ ଘାଟ। ସେ ଘାଟରୁ ପଡ଼ିଛେ ଗୋ ଦୂତୀ ବୈକୁଣ୍ଠକେ ବାଟ। ଦୂତୀ ଗୋ, ସେ ଗୋଧିକା ଘାଟରୁ ବୈକୁଣ୍ଠକେ ବାଟ ଅଛେ। ଯେତେବେଲେ ସେ ଗୋଧିକା ଘାଟକେ ପହଞ୍ଚି ପଡ଼ିଛନ୍, ହଏ ଗୋ ବାବୁ। ରାୟାଣ, ଆଗୋ ଛାତେ ପାଣିରେ ସେ ଚୁଟି ଗୋ ଫିଙ୍ଗି ଦେଲେ ଧନ। ବୈକୁଣ୍ଠରୁ ବିଷ୍ଣୁ ଦୂତେ ଆସି ନେଲେ ଗୋ ବହନ। ଦୂତୀ ଗୋ, ଯେତେବେଲେ ଗୋଧିକା ଘାଟରେ ଚୁଟିକେ ଫିଙ୍ଗି ଦେଲେ, ଯେ ବୈକୁଣ୍ଠରୁ ବିଷ୍ଣୁ ଦୂତ ଆସିକରି କୃଷ୍ଣଙ୍କର ଚୁଟିକେ ନେଇଗଲେ। ଯେ କାହିଁକି ସେ ଚୁଟି ନେଲେ? ଯେ କଳା ଆର୍ ଶୁକ୍ଲ ଲୁମ ଦୁଇଟା ନିରାକାର ଭଗବାନ ରଖିଛନ୍ ବୈକୁଣ୍ଠରେ। ଯେ ଅସୁର ଯଦି ଜନ୍ମ ହେବା, ଇ ଦେବତାମାନେ ଯଦି ଭଗବାନ ବିଷ୍ଣୁକେ ଚିନ୍ତା କରବେ, ଯେ କଳା ଶୁକ୍ଲ ଲୁମ ସର୍ବପ୍ରଥମେ ଦୁଇଟା ମର୍ତ୍ତ୍ୟକେ ପଠାବେ। ସେ କଳା ଶୁକ୍ଲ ଲୁମ କିଏ କିଏ ଜାନିଛ କାଁ? ଆଗୋ କଳା ଲୁମ ଶୁକ୍ଲ ଦୂତୀ ଗୋ, ଆର୍ କଳା ଲୁମ କୃଷ୍ଣ ଦୂତୀ, ଶୁକ୍ଲ ଲୁମ ବଳରାମ। ଆର୍ ଆମ୍ଭେ ଦୁଇ ଭାଇ ଦୂତୀ ଗୋ ଯୁଗେ ଯୁଗେ ଜନ୍ମ। କଳା ଲୁମ କୃଷ୍ଣ ଭଗବାନ, ଶୁକ୍ଲ ଲୁମ ବଳରାମ। ବଳରାମ। ସେଥିର୍ ଲାଗି ସଦା ସର୍ବଦା ମର୍ତ୍ତ୍ୟକେ ଆସବା। ଅସୁର ଜନମ ହେଲେ ମର୍ତ୍ତ୍ୟକେ କଳା ଶୁକ୍ଲ। ଆଗୋ, ବୋଇଲେ ତମେ ଯୁଗେ ଯୁଗେ ଜନ୍ମ ହେଇଛ, କଳା ଲୁମ ଶୁକ୍ଲ। ଆଗୋ ବିଶ୍ୱାସ ଥିଲେ ଦେଖ ବ୍ରହ୍ମ ବୈବର୍ତ୍ତ ପୁରାଣ। ଆର୍ ବ୍ରହ୍ମ ବୈବର୍ତ୍ତର କଥା ଆଗୋ ନାରୀ ରତନ।